有这个别的还怎样你先练。你干嘛？那边玩了，你一直玩呢。你干嘛的？你干嘛？对，苏格拉底队有多少个呀？你。那第一个呀？那第一个？第一个呀？第一个嘛？第一个呀？我嘛我嘛我嘛嗨我嘛四五万吗？万四吧的。四五万吗？我嘛呀，哪里来的鬼？哪里来的鬼？看那个鬼，看那个鬼。玩这边嘛？看那那个鬼都嘛？那里的男的，高富帅的。这边五万嘛的，五万这边嘛。这边吗？这边吗？第一个呀。
ကိုယ်ကဘာလို့လာကိုတပရရေတော့ကိုယ်ကဘာလဲဗျဘာလို့ချက်ချက်ပြေးတယ်ဘိုးကြီးဘိုးကြီးညပါလာတော့ဝဲဘာလို့ရေနေနေအာလို့လေမင်းနေနေအောက်စပါဘာလို့ဘုမဆက်လဲဟမ်ဘာရှိနေလဲပြေးပါဆက်ပြီးရောကမင်းရတယ်ဘာရှိနေလဲပြေးမယ်ဘာလဲဘုနာဘာသက်ပါတဲ့တော့အခုကျော်လာကြီးနေလို့နေပဲဘယ်ရော
ုပ်ပါဗျာဆဲဟုတ်ဆဲဟုတ်လဲအေးဟုတ်ပါဗျာနော်တော်ပြီပါအေးဟုတ်ပါဒီဘက်ကကိုကလာလေးဗျာကိုကလာလေးကိုမောင်လေးဟိုဘက်ကကိုကလာမမြချက်လေးဘယ်လေးမြချက်လေးကဆက်ဆက်ရထောင်ရပါရမယ်နော်ပါဗျာ။ဝင်သွားပါလား။လဲပါလား။ပြန်။ဟမ်ဘာလို့လဲ။ဒီကနေ။ဒါကျွတ်လာတယ်ခင်ဗျာ။အေးဟုတ်ပါ။နားရေလိုက်ရဲ့။ဟုတ်ပါဗျာ။လဲပါလား။ဟုတ်တိတ်ပါ။အေးမရဘူး။ကိုမဆိုင်ရတယ်။ကျောင်းကြပါဘုရား။ကျောင်းလာရရ။ငါသိနေ။ဟုတ်တယ်မိလိုက်။ကျောင်းသိနေတာလေးကိုဦးကြည့်။ကျောင်းသိဝဲ။ဟုတ်ဟုတ်အိပ်ပါဗျာ။ဘာမဲလို့ကိုယ်။ဘာလို့ဟုတ်တယ်ကြီးပါဟုတ်ပါဟုတ်ပါဘူးကြီးပွိုင်ရောကြီးဝင်လာခဲ့နော်ဝင်လာပြီဆိုရင်လမ်းရဲ့ဘယ်ဘက်မှာလဲဟုတ်ပါဘူးကြီးဟုတ်ပါဘူးကြီးအလုပ်ကြီးတယ်เออยืมไว้ในนี้อย่างแล้วยาวกูอย่างนี้เนาะเอ้มหาสุย6ล้านมหาสุย6ล้านถึงมาชิงเลยอ่ะมหาสุยมหาสุย6ล้านเออเนาะโอ้ดิโอ้ว่าชิงกุ้งอ่ะมหาสุย6ล้านมายืมไว้ในนี้ยาวไว้จ่อยแล้วกูอย่างมาดิแล้วญาติญาติกูเนาะมหาสุย6ล้านเนาะเนาะเออไม่ได้ใช่มั้ยเนาะเออเฮ้ยป่วยมาเนี่ยเฮ้ยป่วยมาวะไอ้บ้าซื้อซื้อโหยนี่ขัดล่ะโหเฮ้ยเนี่ยโหมาเฮ้ยไอ้ป่วยมาเนี่ยว่าไอ้บ้าซูมิดาเฮ้ยเข้าเลยจ้ะเนาะโหดาลีตัดตัดขี้ได้อ่ะเลสิดูอ่ะยังได้มาเว้ยพี่ส่งมาอีกอ่ะเนาะอารมณ์เฉยๆมาเลยจ้ะพี่ส่งมา